རིམ་ཞིག་ད། འོ་ན་ཨར་ཀེ་མ་ཐུར་རི་ཟང་ཡར་རྒྱས། རི་ཟང་ཡར་རྒྱས་དབུ་འཛིན་བཀྲ་ཤིས་རྒྱལ་མཚན་ཡིན་པའི་འཇམ་དབྱངས་ཚེ་རིང་རྣམ་རྒྱལ་གཙོས་པའི་དེ་ནས་ལ་དྭགས་སི་ཆོས་ཚོགས་དབུ་སྐྱོང་ལྷན་རྒྱས། དེ་ནས་ནང་དོན་ཡུ་ཊི་ནང་ཕྱག་ལས་མཛད་མཁན་ནི་ཨོ་ཕི་སར་ལྷན་རྒྱས། ང་དང་ལ་དྭགས་མི་མང་ལྷན་རྒྱས། དེ་རིང་ང་དང་ལ་དྭགས་ཕ་རྔ་མའི་དུས་ཆེན་ནི་ཞག་དེ་ནང་མཉམ་དུ་དེ་ནི་ང་དང་ལ་དྭགས་སི་ནང་དེ་ནི་ཡུ་ཊི་ཐོབ་སྟེ་ལོ་གཉིས་སོང་བ་དེ་ནི་ང་དང་དགའ་སྟོན་ནི་དེ་ནི་རྟེན་འབྲེལ་ལ་ངའི་ལ་དྭགས་སི་དེ་ནི་འགོ་བྱེད་ལྷན་རྒྱས་དང་མི་མང་ཚང་མ་ལ་སྙིང་ཐག་པ་ནས་དེ་ནི་བཀྲ་ཤིས་བདེ་ལེགས་ཞུ་ཡིན། དེ་རིང་འི་པར་སྒམ་དུས་ཆེན་ནི་ཉིན་དེ་ནི་བརྩེ་བའི་དེ་ནི་བཟང་རྟགས་པོ་དེ་ནི་ང་ཚང་མའི་ཐུགས་ས་ལ་མཛད་དེ་ནོག། དེ་བ་དེ་ནི་ངའི་མ་སྙིང་ཐག་པ་ནས་དེ་ནི་ངའི་ཐུགས་རྗེ་ཆེ་ཞུ་དེ་ནི་ཡིན། དེ་རིང་ད་མ་མང་པོ་ཞིག་ཞུ་ཅེས་ཤིག་ཅང་མ་ཅང་ཡིན་ནའང་དེ་ནི་ཙ་པིག་ཞིག་ག་ཟེར་མོལ་པ་སང་དེ་ནི་ངའི་ཙ་པིག་ཞིག་ངའི་ཚང་མ་ཞུན། དེ་ནི་དག་ས་ང་དང་ཚང་མས་དེ་ནི་ང་དང་མོལ་ལེན་ཤོད་དེ་ནོག། དེ་ནི་ང་དང་ལ་དྭགས་སི་ཡུ་ཊི་མདོ་དོན་པོ་དེ་ནི་སྐྱབས་རྗེ་བ་ཀུ་ལ་རིན་པོ་ཆེ་ཞིང་གཤེགས་ནས་དེ་ནི་ནང་བཞིན་ང་དང་སྟག་སྣ་རིན་པོ་ཆེ་དེ་ནི་ནང་བཞིན་རྟོགས་ལྡན་རིན་པོ་ཆེ་དེ་ནི་ང་དང་ལ་དྭགས་སི་དགོན་པ་16་གི་དེ་ནི་མེམ་བར་དེ་ནི་དབུ་ཆེ་དགེ་འདུན་དེ་མན་པའི་དེ་ནི་ལ་དྭགས་སི་ནང་དེ་ནི་མཁན་པོ་ཟབ་མོ་དེ་ནི་ནང་བཞིན་ང་དང་ལ་དྭགས་སི་ཆོས་ཚོགས་ལ་དྭགས་ཡུལ་གང་སོང་ནས་དེ་ནི་ང་དང་མཁན་པོ་ཟབ་མོ་གུན་དེ་ནི་ང་དང་ཡིན་འཛོམས་མཛད་དེ་དེ་ནི་ང་དང་ཁ་ཆུ་ལས་དེ་ནི་ང་དང་མགོ་སྐོར་རི་ནང་ནས་དེ་ནི་ང་དང་ཚང་མ་ཐར་ཅེས་སི་ཕི་ཡ་དེ་ནི་ཡུ་ཊི་ཟེར་མཁན་པོ་དེ་ནི་ང་དང་ཚང་མའི་ཡུལ་མདོ་དོན་པོ་དེ་ནི་གཙོ་བོ་ཆེ་འདུག་མོལ་ཏེ་དེ་ནི་ཁོང་ནི་ཡ་ད་མོལ་མཁན་ནང་བཞིན་ནི་དེ་ནི་ང་དང་ལོ་མང་པོ་ཞིག་ནི་ཕར་ལ་དེ་ནི་དེ་རིང་ང་དང་རུ་ལེ་ནི་ཡོང་སེ་ནོག། དེ་ནི་ཡིན་ནའང་དེ་ནི་ང་དང་ལ་ཧ་ཚག་པ་དེ་ནི་ང་དང་ཡུ་ཊི་བོ་དེ་ནི་ང་དང་མ་ཐོབ་པ་ནོག། ཡིན་ནའང་དེ་ནི་ང་དང་རྒྱ་གར་ནང་དེ་ནི་བི་ཇེ་པི་དེ་ནི་ང་དང་གོར་མེན་ཡོང་སེ་དེ་སིང་ནི་དེ་ནི་ང་དང་རྒྱ་གར་རི་སྲིད་འཛིན་རྒྱ་གར་རི་སྲིད་བློན་དེ་ནི་མོ་དི་ཚོགས་དེ་ནི་ང་དང་ལ་དྭགས་སི་དེ་ནི་མི་མང་ཀུན་ལ་ཡི་ཡུ་ཊི་བོ་མ་ཐོབ་དགོས་ཤེས་སོ་མ་ཁག་ཅན་འདུག་མོལ་ཏེ་དེ་ནི་ང་དང་ཁོང་ང་དེ་ནི་ང་དང་ལ་དྭགས་ལ་དེ་ནི་ང་དང་ཡི་ཡུ་ཊི་དེ་ང་དང་ས་ལ་ད་དེ་ནོག། དེ་ནི་ང་དང་ལ་དྭགས་སི་ཚང་མའི་ཕྱོགས་ནས་དེ་ནི་མི་དེ་ས་ལ་ང་དང་ཚང་མས་དེ་ནི་ཐུགས་རྗེ་ཆེ་ཐུགས་རྗེ་ཆེ་ཟེར་ཏེ་ང་དང་ཞུ་དགོས་ཤེས་སོ་དེ་ནི་མ་ཁག་ཅན་ཡིན་ནོག། དེ་རིང་ང་དང་ཡི་ཙོགས་སེ་དེ་ནི་ང་དང་བི་ཇེ་པི་གོར་མེན་ཅིག་དེ་ནི་ང་དང་ཚང་མ་མ་ཡོང་ཟེར་ན་དེ་ནི་ང་དང་དག་ས་དག་པ་དེ་ནི་ང་དང་ལ་དྭགས་ཟེར་ན་ཡི་ཙོགས་ཡུ་ཊི་སི་ཐོབ་ཅེས་སི་ང་དང་རེ་བ་ཞིག་དེ་ནི་ང་དང་ཚང་མ་ན་མ་ནི་མེད་པིན། དེ་ནི་ང་དང་སོ་དེ་ནོག། དེ་ནི་ང་དང་ཚང་མ་ཡི་ཚུལ་སང་ཚུན་ཏེ་ང་དང་ག་ཟུག་ང་ལ་དེ་ནི་ང་དང་མཁས་པ་གུན་ནི་མོལ་མཁན་ནང་བཞིན་ནི་ལམ་སྟོན་ནང་བཞིན་དེ་ནི་ང་དང་ཡུ་ཊི་བོ་དེ་ནི་ང་དང་མོལ་ཏེ་དེ་ནི་ང་དང་ཡུ་སྒྲུབ་སྟེ་དེ་ནི་ང་དང་ཚང་མ་མ་ཚད་པོ་དང་དེ་ནི་དགའ་མོ་དེ་ནི་ང་དང་ཚང་མ་ཡོང་དགོས་ཤེས་པོ་དེ་ནི་ང་དང་ཚང་མ་མ་ཁག་ཆེན་མོ་ཞིག་ཡིན་ནོག། ཡི་ཙོགས་སེ་དེ་ནི་ང་དང་དུས་ཤིག་ཡོང་ཅེས་པོ་དེ་ནི་ང་དང་ཚང་མ་ལ་སྤེ་སོ་སོའི་བསོད་ནམས་ཅིག་གི་ལྟས་ཏེ་དེ་ནི་ང་དང་དེ་རིང་ཡིན་ན་ཡུ་ཊི་ང་དང་ཚང་མ་ཐོབ་པས་ནོག། དེ་ནི་ང་དང་ད་རུང་དེ་ནི་ང་དང་ལ་ཟེར་ན་ད་རུང་ང་དང་ཡོང་དགོས་ཤེས་ཅོ་དགོས་ཤེས་དེ་ང་དང་མང་པོ་ཞིག་དེ་ནི་ང་དང་ཡོད་དེ་ནོག། དེ་བས་དེ་ནི་ང་དང་དེ་རིང་རྒྱ་གར་རི་སྲིད་བློན་མོ་དི་གཙོས་པའི་དེ་ནི་ང་དང་རྒྱ་གར་གཞུང་ནང་མཉམ་དུ་དེ་ནི་ང་དང་མཐུན་ཏེ་མ་ནེ་དེ་ནི་ང་དང་ཚང་མའི་འདོད་དོན་ཀུན་དེ་ནི་ང་དང་སྒྲུབ་ཅེས་ལ་དེ་ནི་ང་དང་ཚང་མ་མ་དཀགས་པོ་ཞིག་ཡིན་ནོག། དེ་ནི་ངས་ཡིན་ཞུ་བ་ཡིན། དེ་ནི་ང་དང་ཚང་མ་ལ་ཁོ་ཚང་མ་གཅིག་མཛད་དེ། དེ་ནི་ང་དང་ལ་ན་དེ་ནི་ཡིན་པའི་འཇམ་དབྱངས་ཚེ་རིང་རྣམ་རྒྱལ་ལས་དབུ་མཛད་དེ། དེ་ནི་ང་དང་གོང་ས་ལ་འདུག་སུ་ཡིན་ནམ། དེ་ནི་ང་དང་ཚང་མ་ལ་སེ་མི་མང་ཆོས་ལུགས་ཚང་མ་དེ་ནི་ང་དང་མ་མཐུན་འབྲེལ་ལས་ཐོག་ནས་དེ་ནི་ང་དང་གཞུང་དང་མཉམ་ཐོག་ ཏེ་ནེ་ང་དང་འགྲུལ་ཏེ་ཏེ་ནེ་ང་དང་ས་ག་ལ་རྒྱ་དགོས་ཤེས་པོ་ཏེ་ནེ་ང་དང་ཚང་མ་མ་ཚང་མའི་སང་ང་དང་ཚང་མ་ཁག་ཅན་ཨིན་ནོག། ཏེ་ནེ་ང་དང་སོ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 ་ང་དང་སེམས་པ་ཞིག་དང་མཉམ་དུ་ང་དང་འགྲོ་ཡིན་འདུག་ན་ཏེ་ནེ་ང་དང་ཚང་མའི་ནང་གྱོང་ཡོང་ཅེས་ཙོགས་ཤིག་ཏེ་ནེ་ང་དང་བསམ་པ་ཨིན་ནོག། ཏེ་ཕི་ཡ་ཏེ་ནེ་ང་དང་ཨིན་པའི་འུ་མཛད་དེ་ཏེ་ནེ་ང་དང་ཐུབ་བསྟན་ཚང་བའི་འུ་མཛད་དེ་ཏེ་ནེ་ང་དང་ཨི་ཕྱག་ལས་བོ་གོར་མེན་ནང་མཉམ་དུ་མཛད་ཡིན་ཏེ་ཏེ་ནེ་ང་དང་ང་ལ་ཨི་ཀ་ཏེ་ནེ་ང་དང་ཚང་མའི་ཆོས་ཚོགས་ཚང་མའི་ཐུགས་ཐག་ཆོད་དེ་ཨིན། ཏེ་ནེ་ང་དང་ཨི་འུ་ཨིན་པའི་ཚང་བའི་འུ་མཛད་དེ་ཐུབ་བསྟན་ཚང་འུ་མཛད་དེ་ཏེ་ནེ་ཨི་འུ་ཅོ་ཅེས་སི་ཏེ་ནེ་ང་དང་ཐག་ཆོད་དེ་ཨིན་པིན། ཏེ་ནེ་ནང་བཞིན་ནི་ཏེ་ནེ་ང་དང་ལ་སོ་ཚང་མ་མ་མཐུན་འབྲེལ་དང་བསམ་པའི་སྒོ་ནས་ཏེ་ནེ་ང་དང་ཞུ་བ་ཕུལ་དགོས་ཤེས་པོ་ཏེ་ནེ་ང་དང་མ་ཁག་ཆེན་པོ་ཨིན་ནོག། གོར་མེན་ལ་ག་ཟུག་ཞིག་ཨིན་ན་ང་དང་ཞི་བ་དང་ཏེ་ནེ་ང་དང་སེམས་པ་བཟང་པོ་དང་ཏེ་ནེ་ང་དང་དྲང་པོ་ཞིག་གི་ཐོག་ནས་ཏེ་ནེ་ང་དང་མ་ན་ཨ་ར་འུ་ལེ་མེ་ལ་ཏེ་ནེ་ང་དང་ཕྱག་ལས་བོ་ཏེ་ནེ་མ་བདེ་མོ་རང་མཉམ་དུ་ང་དང་གཞུང་ནང་མཐུན་ཏེ་ཏེ་ནེ་ང་དང་ཕྱག་ལས་མཛད་དགོས་ཤེས་པོ་ནི་མ་ངའི་ཁག་ཅན་ཨིན་ནོག། ཏེ་ངའི་ཞུ་བ་ཨིན། ཏེ་ནེ་ང་དང་ལ་སེ་ཕི་ཡ་ད་ལྟ་བར་དུ་ངའི་ཤི་ལི་ནང་ང་ཞབས་ཕྱི་ཞུས་ཟེར་ནོག། ཏེ་ནེ་ང་ནི་ཆོས་ཚོགས་ནང་ང་ཞབས་ཕྱི་ཞུས་ཟེར་ནོག། ཏེ་ནེ་ང་དང་ཆོས་ལུགས་མཐུན་འབྲེལ་ལས་ཕི་ཡང་ཏེ་ནེ་ཞབས་ཏོག་ཞུས་ཟེར་ནོག། ཏེ་ནེ་ང་སྲིད་བྱུས་ནང་ནེ་བིང་ཟེར་ནོག། ཨིན་ནའང་ཏེ་ནེ་ང་དང་ལ་སྤ་ཞིག་ཨིན་པ་ནི་ལ་སེ་ནང་ང་ཅི་ཞིག་དོན་དག་འདི་བྱུང་ནའང་ཏེ་ང་དང་ཚང་མ་ཞབས་ཏོག་ཞུ་དགོས་ཤེས་པོ་ཏེ་ནེ་ང་དང་ཚང་མའི་ལ་སེ་ནོག། ཏེ་ནེ་ཕྱིན་རང་ཏེ་ཙོགས་ང་དང་ལ་སེ་ཏེ་ནེ་ཆོས་སི་ཐོག་ནེ་ཨིན་འགྲོ། ཏེ་ནེ་ང་དང་ཡོན་ཏན་ནི་ཐོག་ནེ་ཨིན་འགྲོ། ཕྲུ་གུ་ནི་ཡོན་ཏན་ནི་ཐོག་ཨིན་འགྲོ། ཏེ་ཚང་མ་ཏེ་ནེ་ང་དང་ཞུ་ཤེས་ཞུ་ཤེས་སི་ཏེ་ནེ་དེ་རུ་ང་རེ་བ་ཡོད། ཏེ་ནེ་ཡང་ངས་མ་མང་པོ་ཞིག་མི་ཞུ། ཚང་མ་ལ་ཡང་བཀྲ་ཤིས་བདེ་ལེགས། ཐུགས་རྗེ་ཆེ། ཇུ་ལེ།